ܥܕܢܐ ܒܚܝ ܐܢܫ̈ܐ ܘܚܝܘܢ̈ܐ، ܫܘܕܓܐ ܒܢܝ ܗܡ ܛܘܪ̈ܢܐ، ܕܩܛܝܠܐ ܕܕܠܐ ܥܝܢ̈ܐ. ܒܪܘܢܝ ܡܩܕܫ ܠܗ ܐܠܗ، ܐܣܐ ܐܡܪ ܠܒܒܘܟ، ܟܠ ܡܢܕܝ ܟܡ ܩܛܠ ܠܘܟ، ܕܓܠܪ ܐܫܠܝ ܐܚܘܢܘ̈ܬܘܟ. ܟܒܥܢ ܗܘܐ ܒܕܠ ܫܘܩܬܘܟ، ܚܙܢ ܗܘܐ ܠܗ ܗܡ ܦܓܪܘܟ، ܒܕܡܥܝ ܨܒܥܢ ܗܘܐ ܓܘܫܡܘܟ، ܕܢܝܚ ܗܘܐ ܠܗ ܒܝܬ ܒܒܘܟ. ܝܐ ܒܪܘܢܝ ܟܡ ܒܥܢܘܟ، ܥܙܝܙܝ ܕܟܡ ܝܩܪܢܘܟ. ܚܘܙܝ ܐܕܝܘܡ ܒܕܠܘܟ، ܗܘܢ ܗܘܐ ܕܪܝܐ ܒܩܒܪܘܟ. ܠܝܡܘܟ ܪܚܝܠ ܒܐܘܠܝ، ܡܘܬܐ ܚܫܐ ܠܒܫܘܠܝ. ܐܡܝܪܝ ܒܪܘܢܐ ܡܣܠܐ ܠܝ، ܒܓܘܗ ܚܫܐ ܙܝܕ ܠܗ ܠܝ. ܬܟܠ ܗܘܐ ܠܝ ܐܠ ܕܚܠܡܘܟ، ܠܓܒ ܥܪ̈ܒܐ ܘܟܡ ܫܕܪܢܘܟ. ܡܢܝ ܩܛܠܗ ܓܘܠܦܢܘܟ، ܟܡ ܦܪܫ ܠܘܟ ܡܢ ܒܒܘܟ. ܡܘܕܢ ܒܢܝܡܝܢ ܩܝܡܐ، ܪܫܗ ܟܐܦܐ ܘܕܡܝܡܐ، ܘܠܒܗ ܢܘܪܐ ܚܡܝܡܐ، ܡܢܘܟ ܦܝܫܠܗ ܝܬܘܡܐ. ܐܡܪ ܗܘܐ ܟܠܕܝ̈ܐ، ܟܐܒܢ ܗܘܐ ܠܗ ܒܚܝ̈ܐ، ܬܐ ܥܒܕܐ ܗܘܐ ܥܙܝܐ، ܠܝܘܣܦ ܩܛܝܠܐ ܢܘܟܪܝܐ. ܝܐ ܩܘܡܢ ܓܢܢ ܦܝܩܐ، ܘܒܢܝܡܝܢ ܫܘܩܬܐ ܕܒܝܩܐ، ܥܝܩܐ ܓܘ ܕܡܐ ܚܪܝܩܐ، ܡܢ ܝܡܢܐ ܕܣܒܐ ܣܝܩܐ. ܓܡܥ ܠܗ ܠܝܥܩܘܒ ܒܢܝ̈ ܒܝܬܐ، ܕܡܣܠܝ ܠܗ ܒܓܒܢܘܬܐ. ܗܝܓܗ ܐܡܝܪܗ ܒܚܩܘܬܐ، ܒܚܫܐ ܡܝܬܐ ܣܝܒܘܬܐ. ܚܫܐ ܒܕܡܟܝܢ ܓܘ ܩܒܪܐ، ܠܒܪܘܢܝ ܝܘܣܦ ܙܥܘܪܐ، ܩܝ ܐܠܗܝ ܓܢܒܪܐ، ܥܘܡܪܝ ܥܒܕ ܠܘܟ ܡܪܝܪܐ. ܡܨܝܬܘܢ ܝܐ ܡܪܚܡܢ̈ܐ، ܡܥܒܕ ܠܗܝ ܐܢ ܠܒܢ̈ܐ، ܠܪܫ ܣܝܒܘܬܐ ܘܟܘܪܗܢ̈ܐ، ܡܣܡܐ ܠܗܝ ܬܪܘܝ ܥܝܢ̈ܐ. ܝܘܣܦ ܥܒܕܐ ܓܘ ܡܨܪܝܢ. ܕܥܪܢ ܡܟܢ ܠܬܓܪ̈ܐ، ܟܘܙܒܝܢ ܝܘܣܦ ܒܪܚܝܪ̈ܐ، ܟܬܝܦܝ ܐܝܕܬ̈ܗ ܘܐܣܝܪ̈ܐ، ܪܫ ܓܘܡܠܐ ܡܘܚܝܐ ܐܣܝܪ̈ܐ. ܟܘܕ ܡܛܐ ܠܗܝ ܠܚܕܐ ܕܘܟܬܐ، ܬܡܐ ܗܘܐ ܝܡܗ ܩܒܝܪܬܐ. ܡܘܪܓܐ ܠܗ ܒܓܘ ܫܦܠܦܬܐ، ܕܡܣܡܚܝ ܠܗ ܚܕܐ ܪܦܦܬܐ. ܪܫ ܩܒܪܐ ܕܝܡܗ ܢܦܠ ܠܗ، ܒܟܝܐ ܕܚܫܐ ܡܫܘܪܐ ܠܗ. ܩܘ ܝܡܝ ܝܘܣܦ ܚܙܐ ܠܗ، ܡܓܕ ܫܒܪܫܐ ܐܬܐ ܠܗ. ܩܘ ܪܚܠ ܡܢ ܓܘ ܩܒܪܐ، ܗܝ ܚܙܐ ܠܗ ܝܘܣܦ ܚܐܪܐ. ܐܕܝܘܡ ܦܝܫܐ ܐܣܝܪܐ، ܥܒܕܐ ܡܙܘܒܢܐ ܘܦܩܝܪܐ. ܐܚܘܢܘ̈ܬܝ ܐܚܪ̈ܢܐ ܐܠܝ، ܒܓܘ ܙܘܙ̈ܐ ܟܡ ܙܒܢܝ ܠܝ. ܠܬܓܪ̈ܐ ܕܟܡ ܝܗܒܝ ܠܝ، ܡܢܝ ܕܐܗܐ ܡܣܠܐ ܠܝ. ܗܘܠܝ ܒܚܫܐ ܘܓܒܢܘܬܐ، ܪܫ ܩܒܪܟ ܝܡܐ ܒܥܝܬܐ. ܦܘܫ ܒܫܝܢܐ ܝܡܝ ܒܪܝܟܬܐ، ܒܙܠܝܬܐ ܢܘܟܪܝܘܬܐ. ܚܕ ܩܠܐ ܡܩܒܪܐ ܐܬܐ ܠܗ، ܘܡܘܚܟܐ ܠܗ ܐܡܗ ܘܬܢܐ ܠܗ. ܚܘܙܝ ܩܝܡܢ ܘܠܐܩܠܝ، ܬܒܪܘܢܝ ܡܚܒܪܢ ܗܘܐ ܠܗ. ܣܝ ܒܫܠܡܐ ܘܣܘܠܝܐ، ܡܥܕܠ ܠܗ ܐܘܪܚܘܟ ܡܪܝܐ، ܟܠ ܡܢܕܝ ܕܐܬܐ ܠܒܪܝܐ، ܡܥܓܒܘܢ ܝܠܗ ܡܬܘܡܝܐ. ܠܐ ܓܒܢܐ ܕܗܘܝܐ ܟܗܢܐ، ܝܐ ܝܘܣܦ ܒܥܝܐ ܘܟܐܢܐ. ܗܡ ܣܬܕܘܟ ܦܐܫ ܡܙܘܒܢܐ، ܒܗܘܐ ܠܥܠܡܐ ܡܚܠܨܢܐ. ܟܠ ܡܨܪܝܢ ܥܒܝܪܝ ܡܛܝܠܝ، ܡܓܗܘܐ ܕܝܗܝ ܢܟܠܝ. ܒܗܬܝ ܒܝܘܣܦ ܦܝܫܠܝ، ܒܬܪ ܕܝܩ ܐܠܗ ܩܪܘܒܠܝ. ܩܘ ܕܐܗܐ ܝܘܣܦ ܟܐܢܐ، ܒܓܘ ܫܘܩܐ ܦܝܫܬ ܡܙܘܒܢܐ. ܝܘܣܦ ܦܝܫ ܗܘܐ ܠܗ ܣܦܝܢܐ، ܡܬܚܡܘܠܐ ܒܗܝ ܥܕܢܐ. ܗܝܓܗ ܦܝܫܠܗ ܒܒܟܝܐ، ܘܕܡܥ̈ܐ ܡܥܝܢܗ ܒܓܪܝܐ. ܡܝܠܐ ܕܝܐ ܡܪܝܐ، ܥܒܕܐ ܦܐܫ ܥܒܪܝܐ. ܟܠܐ ܝܘܢܐ ܦܝܪܐ، ܬܕ ܢܒܠܝ ܕܐܗܐ ܚܒܪܐ. ܦܝܫܠܗ ܥܒܕܐ ܒܪܚܝܪܐ، ܝܐ ܝܥܩܘܒ ܒܬ ܚܝܪܐ. ܩܘ ܗܝܘ ܚܙܝܐ ܟܐܢܐ، ܒܫܘܩܐ ܕܝܗܘܐ ܝܐ ܟܗܢܐ. ܡܘܚ ܥܒܕܟ ܦܐܫ ܡܙܘܒܢܐ، ܠܐ ܓܡܟܐ ܘܐܗܘ ܣܦܝܢܐ. ܝܘܣܦ ܢܟܦܐ ܒܓܘ ܚܦܣ. ܦܘܛܝܦܪ ܟܡ ܚܙܐ ܠܗ، ܟܘܕ ܐܝ ܕܘܟܬܐ ܦܬ ܗܘܐ ܠܗ، ܒܫܘܦܪܐ ܕܝܘܣܦ ܥܘܓܒ ܠܗ، ܡܬܓܪ̈ܐ ܟܡ ܙܒܢ ܠܗ. ܝܘܣܦ ܚܫܢܐ ܩܡ ܠܗ، ܠܬ ܕܓܪܐ ܫܠܡܐ ܗܘܠܗ. ܓܘ ܒܟܝܐ ܡܢܝܗܝ ܦܪܝܫ ܠܗ، ܐܡܐ ܕܦܘܛܝܦܪ ܙܠܗ. ܬܓܪ̈ܐ ܟܐܡܪܢ ܠܘܟܘܢ، ܙܝܠܢ ܦܪܫܢ ܡܢܘܟܘܢ. ܐܠܗܐ ܡܦܨܚ ܠܘܟܘܢ، ܛܝܡܝ ܚܪ ܡܚܙܐ ܠܘܟܘܢ. ܘܦܘܛܝܦܪ ܐܝܬ ܗܘܐ ܠܗ ܚܕܐ ܒܟܬܐ ܟܡ ܒܥܝܐ ܠܗ. ܟܠ ܝܘܡܐ ܟܢܛܪܐ ܗܘܐ ܠܗ، ܘܕܥܓܒܘܢܝ ܟܐܡܪܐ ܠܗ. ܟܠ ܝܘܡ ܐܝ ܡܣܩܠܐ ܗܘܐ، ܫܘܝܬܐ ܒܣܡܐ ܓܪܝܣܐ ܗܘܐ. ܚܨܝܪܐ ܕܢܝܣܢ ܠܗܝܐ ܗܘܐ، ܘܝܘܣܦ ܡܢܗ ܡܐܢܦ ܗܘܐ. ܦܝܬܠܗ ܫܢ̈ܐ ܘܝܘܡܬ̈ܐ، ܥܒܝܪܗ ܚܕܐ ܓܗܐ ܠܒܝܬܐ. ܟܡ ܐܪܝܐ ܠܗ ܒܚܪܬܘܬܐ، ܬܕ ܥܒܕ ܐܡܐ ܒܝܫܬܐ. ܩܘ ܥܓܒܘܢܝ ܡܟܡܠ ܠܗ، ܚܘܒܘܟ ܪܒܐ ܓܒܐܢܗ. ܦܘܛܝܦܪ ܒܬ ܩܛܠܢܗ، ܒܩܨܐ ܣܗܡܐ ܕܝܗܒܢܗ. ܒܕܠ ܥܒܕܐ ܡܣܟܢܐ، ܦܝܫܬ ܡܠܟܐ ܘܫܘܠܛܢܐ. ܒܚܕ ܢܝܚܐ ܒܟܠ ܙܒܢܐ، ܐܢ ܡܟܡܠܬܝ ܥܓܒܘܢܐ. ܐܘ ܙܕܥ ܠܗ ܡܒܪܘܝܐ، ܥܪܩ ܠܗ ܢܦܠ ܠܗ ܠܒܪܝܐ. ܐܪܐ ܠܗ ܘܓܩ ܠܗ ܩܐ ܒܥܝܐ، ܐܕ ܡܪܚܬܐ ܕܠܐ ܪܥܝܐ. ܝܘܣܦ ܫܘܩܢ ܦܩܘܐ ܠܗ، ܦܘܛܝܦܪ ܠܒܝܬܗ ܐܬܐ ܠܗ. ܒܟܬܗ ܚܡܨܬܐ ܚܙܝܐ ܠܗ، ܒܫܘܠܐ ܟܡܐ ܝܕܥܐ ܠܗ. ܝܐ ܦܘܛܝܦܪ ܡܐ ܥܒܕ ܠܘܟ، ܐܕ ܐܢܫܐ ܐܝܟܐ ܚܙܐ ܠܘܟ؟ ܠܐܕܝ ܒܝܬܐ ܡܘܥܒܪܘ، ܬܕ ܥܒܕ ܠܗ ܘܡܛܐ ܠܘܟ. ܥܒܝܪܝ ܐܕܝܘܡ ܠܡܢܙܠܬܐ، ܐܬܐ ܠܗ ܒܬܪܝ ܓܘ ܒܝܬܐ. ܟܡ ܐܪܐ ܠܝ ܒܚܪܬܘܬܐ، ܬܕ ܦܠܚ ܥܡܝ ܒܝܫܬܐ. ܐܝܓܗ ܒܚܝܠܝ ܡܥܘܝܛ ܠܝ، ܒܥܕܢܐ ܟܡ ܫܒܩ ܠܝ، ܘܐܬ ܦܪܟܐ ܡܫܘܩܬܐ ܓܩ ܠܝ، ܥܪܩ ܠܗ ܡܛܫܐ ܠܗ ܡܒܪܩܘܠܝ. ܦܘܛܝܦܪ ܒܗܝ ܥܕܢܐ، ܗܘܠܗ ܠܥܒܕܗ ܦܘܩܕܢܐ، ܕܚܦܣܝ ܠܗ ܝܘܣܦ ܟܐܢܐ، ܕܠܐ ܦܬܫܬܐ ܘܚܫܒܘܢܐ. ܐܝܓܗ ܝܘܣܦ ܫܘܪܐ ܠܗ ܘܒܟܝܐ ܡܪܝܪܐ ܒܟܐ ܠܗ، ܝܐ ܡܪܝܐ ܥܒܕܘܟ ܫܡܘܥ ܠܗ، ܕܠܐ ܚܕ ܣܘܟܟܐ ܡܐܪܝ ܠܗ. ܝܘܣܦ ܦܫܩܢܐ ܕܚܠܡܐ. ܕܚܦܣ ܓܘ ܠܝܠܘ̈ܬܐ، ܡܫܥܪ ܗܘܐ ܒܨܠܘ̈ܬܐ، ܕܝܡܐ ܒܓܘ ܫܗܪ̈ܝܬܐ، ܠܐ ܟܒܛܠ ܗܘܐ ܡܫܒܠܒܬܐ. ܒܠܝܠܐ ܩܕ ܠܐ ܩܕܡܚ ܗܘܐ، ܡܢ ܨܠܘܬܐ ܠܐ ܩܒܛܠ ܗܘܐ، ܡܥܕܬ ܗܘܐ ܘܗܡ ܩܒܚܐ ܗܘܐ، ܐܪ̈ܝܐ ܡܢܗ ܩܥܝܩܝ ܗܘܘ. ܐܚܘܢܘ̈ܬܝ ܫܡܥܘ ܐܠܝ، ܐܪ̈ܝܐ ܡܨܝܬܘܢ ܐܠܝ، ܕܠܐ ܣܘܓ ܡܬܘܥܕܐ ܠܗܝ ܐܠܝ، ܓܘ ܚܒܣ ܟܡ ܕܪܝ ܠܝ. ܐܡܝܪܗ ܐܪܝܐ ܒܢܝܚܘܬܐ، ܟܡܐ ܠܐ ܠܘܟ ܐܢܬ ܟܪܝܘܬܐ، ܒܪܚܩ ܢܝܚܝ ܓܘ ܫܢܬܐ، ܘܐܝ ܕܠܐ ܟܫܩܠܬ ܢܝܚܬܐ. ܟܡܐ ܪܒܬܐ ܝܠܗ ܥܘܩܢܘܟ، ܡܐ ܡܪܝܪܬܐ ܝܠܗ ܓܢܘܟ، ܒܣ ܥܩܬ ܟܡܐ ܠܐ ܠܘܟ، ܠܐܠܗܘܟ ܕܪܝ ܬܘܟܠܘܢܘܟ. ܒܬܪ ܫܢ̈ܐ ܘܝܘܡܬ̈ܐ، ܬܪܝ ܐܢܫ̈ܐ ܪܫ ܨܢܝܬܐ، ܕܫܬܝܬܐ ܘܕܡܐܟܘܠܬܐ، ܥܒܕ ܠܗܝ ܓܘ ܢܟܪܘܬܐ. ܬܐ ܝܘܣܦ ܦܝܫ ܠܗ ܡܣܘܠܡܐ، ܓܘ ܚܦܣ ܦܝܫ ܠܗ ܐܡܐ، ܚܠܝܠ ܚܙܐ ܠܗ ܚܠܡܐ، ܛܥܢܗ ܚܫܐ ܡܪ ܓܡܐ. ܐܡܝܪܗ ܝܘܣܦ ܡܠܘܟܘܢ، ܩܝ ܡܪܪܬܐ ܓܢܘܟܘܢ، ܡܝ ܝܠܗ ܣܒܒ ܕܝܘܟܘܢ، ܡܘܪܘ ܛܠܝ ܫܘܠܘܟܘܢ. ܐܡܝܪܗ ܚܠܡܐ ܡܚܘܠܡ ܠܢ، ܘܠܝܬ ܐܢܫܐ ܕܦܫܩ ܠܢ، ܐܕܝ ܕܪܬ ܩܡ ܩܛܠ ܠܢ، ܕܐܢ ܚܠܡܐ ܡܥܘܓܒܐ ܚܙܐ ܠܢ. ܡܚܟܘ ܛܠܝ ܚܠܡܘܟܘܢ، ܘܐܠܗܐ ܡܚܘܐ ܠܘܟܘܢ. ܒܝܕ ܗܡ ܐܢܐ ܐܚܘܬܘܟܘܢ، ܚܙܐ ܠܝ ܚܠܡܐ ܒܕܘܡܝܘܟܘܢ. ܫܘܪܐ ܠܗ ܪܫ ܫܬܝܬܐ، ܒܚܠܡܝ ܚܙܐ ܠܝ ܕܠܝܬܐ، ܐܝܬ ܗܘܐ ܒܗ ܬܘܪ̈ܐ ܬܠܬܐ، ܘܦܫܠܗܝ ܐܢ ܗܘܐ ܒܐܝ ܫܝܬܐ. ܫܩܠ ܠܝ ܘܡܢܝܗܝ ܥܨܝܪ̈ܐ، ܒܓܘ ܟܣܐ ܕܦܪܥܘܢ ܕܪܐ ܠܝ، ܒܓܘܐ ܕܐܝܕܗ ܡܣܘܠܡ ܠܝ، ܫܬܐ ܠܗ ܘܐܝܓܗ ܪܥܫ ܠܝ. ܒܬܪ ܬܠܬܐ ܝܘܡܬ̈ܐ، ܒܕ ܝܗܒܝ ܠܘܟ ܐܙܘܬܐ، ܕܪܬ ܠܨܢܥܬܘܟ ܩܡܬܐ، ܠܐ ܐܢܫܐ ܕܝܒܗ ܛܒܬܐ. ܕܟܘܪܝ ܩܡ ܡܠܟܐ ܓܝܐ، ܐܢܐ ܕܝܘܢ ܢܘܟܪܝܐ، ܕܠܐ ܣܘܓ ܘܠܐ ܒܠܝܐ، ܦܝܣܢ ܐܟܐ ܚܛܝܐ. ܩܪܒ ܠܗ ܪܫܐ ܕܡܚܠܬܐ، ܡܫܘܪܐ ܠܗ ܒܓܘ ܡܥܟܝܬܐ، ܪܫ ܪܫܝ ܚܙܐ ܠܝ ܒܫܢܬܐ، ܕܪܝܐ ܬܠܬܐ ܣܠܬܐ. ܘܐܢܝ ܬܠܬܐ ܣܠܬܐ ܕܗܘܐ ܡܠܝܐ ܡܐܟܘܠܬܐ، ܓܡܥܐ ܗܘܐ ܠܗܝ ܦܪܚܬܐ، ܘܟܐ ܐܟܠܝ ܗܘܘ ܡܐܝ ܡܐܟܘܠܬܐ. ܒܬܪ ܬܠܬܐ ܝܘܡܬ̈ܐ ܡܦܩܝ ܠܘܟ ܒܐܕܝ ܕܘܟܬܐ، ܩܛܝ ܪܫܘܟ ܒܩܫܝܘܬܐ، ܒܐܟܠܐ ܒܣܪܘ ܦܪܚܬܐ. ܗܕܟ ܟܡܠܗܝ ܐܢ ܓܕܫ̈ܐ، ܡܘܦܩܝ ܬܪܘܝ ܚܠܫ̈ܐ، ܚܕ ܡܘܕܥܪܗܝ ܗܝܠ ܦܝܫܐ، ܘܐܚܪܢܐ ܩܛܥܠܗܝ ܪܫܐ. ܥܒܕܐ ܟܘܕ ܦܝܫ ܫܩܠ ܠܗ، ܝܘܣܡ ܒܠܐ ܡܘܢܫܐ ܠܗ. ܗܡ ܬܪܬܝ ܫܢ̈ܐ ܟܠܐ ܠܗ، ܗܠ ܕܦܪܥܘܢ ܚܠܡܐ ܚܙܐ ܠܗ. ܝܘܣܦ ܡܠܟܐ ܓܘ ܡܨܪܝܢ. ܚܙܐ ܠܗ ܦܪܥܘܢ ܓܘ ܫܢܬܐ، ܗܘ ܩܝܡܐ ܪܫ ܝܡܬܐ. ܣܩܠܗܝ ܫܒܥܐ ܬܘܪ̈ܬܐ، ܟܠܐ ܒܘܫܐ ܡܢ ܝܬܐ. ܒܬܪ ܐܢܝ ܕܩܕܡܝܬܐ، ܣܩܠܗܝ ܫܒܥܐ ܡܚܝܠܬܐ. ܪܒܐ ܡܙܝܕ ܐܢܝܬܐ، ܘܒܠܝܠܐ ܠܐܢܝ ܕܩܕܡܝܬܐ. ܘܐܝܓܗ ܪܥܫ ܠܗ ܡܢ ܫܢܬܐ، ܟܘܕ ܡܠܝܐ ܙܕܘܥܬܐ ܪܒܬܐ. ܘܕܡܟ ܠܗ ܚܕܐ ܓܗܐ ܐܚܪܬܐ، ܗܡ ܚܙܐ ܠܗ ܚܠܡܐ ܚܕܬܐ. ܚܙܐ ܠܗ ܫܒܥܐ ܫܒܠܬ̈ܐ، ܫܦܝܪ̈ܐ ܘܫܡܢܝܬ̈ܐ. ܒܬܪܝ ܫܒܥܐ ܡܚܝܠܬ̈ܐ، ܒܠܝܠܐ ܠܐܢܝ ܕܩܕܡܝܬܐ. ܢܦܠ ܠܗ ܡܠܟܐ ܒܐܘܩܢܐ، ܡܓܘܡܥ ܠܗ ܟܠ ܦܫܩܢܐ. ܒܠܟܐ ܕܚܙܐ ܕܪܡܢܐ، ܬܐ ܚܠܡܐ ܒܐܝ ܥܕܢܐ. ܦܪܥܘܢ ܦܝܫ ܗܘܐ ܠܗ ܚܐܪܐ، ܐܝܓܗ ܗܘ ܥܒܕܐ ܕܟܝܪܐ. ܩܡ ܦܪܥܘܢ ܦܝܫ ܠܗ ܚܕܝܪܐ، ܐܡܝܪܗ ܝܐ ܡܠܟܐ ܡܝܩܪܐ. ܝܐ ܣܬܕܝ ܫܡܥ ܠܘܟ ܡܢܢ، ܐܢܐ ܘܗܘ ܥܒܕܐ ܬܪܘܢ. ܓܘ ܚܦܣ ܟܒܕܪܬܢ، ܘܐܚܢܝ ܗܡ ܚܠܡܐ ܚܙܐ ܠܢ. ܐܝܬ ܗܘܐ ܥܒܪܝܐ ܥܡܢ، ܚܠܡܢ ܦܘܫܩܝ ܠܗ ܛܠܢ. ܕܐܟܝ ܕܐܡܝܪܬ ܠܗ ܒܪܫܢ، ܒܬܚܪܘܢܐ ܟܡܐ ܘܨܐ ܠܢ. ܐܝܓܗ ܡܠܟܐ ܡܘܨܐ ܠܗ، ܩܠܘܠܐ ܣܘܡܬܘ ܠܗ. ܐܠ ܕܚܡܡܢܐ ܒܠܘܠܗ، ܓܘܠ̈ܐ ܚܕܬ̈ܐ ܡܠܒܫܘ ܠܗ. ܡܢܕܝ ܕܐܡܝܪܗ ܡܟܘܡܠܗ، ܝܘܣܦ ܠܚܡܡܢܐ ܒܠܗ. ܪܫܐ ܓܪܐ ܠܗ ܡܚܘܠܠܗ، ܡܘܬܝܐ ܩܡܗ ܡܘܟܠܐ ܠܗ. ܦܪܥܘܢ ܐܡܝܪܗ ܝܐ ܒܪܘܢܝ، ܫܡܥ ܠܝ ܒܚܣܘܟ ܐܢܐ، ܕܦܗܝܡܐ ܝܘܬ ܘܗܘܢܢܐ، ܒܚܠܡܐ ܪܢܕܢ ܦܫܩܢܐ. ܐܡܝܪܗ ܝܘܣܦ ܩܐ ܕܐܗܐ، ܟܡ ܚܠܩܬ ܐܠܝ ܓܢܗܐ. ܒܝܬ ܟܝܕ ܕܠܐ ܐܠܗܐ، ܠܐ ܒܝܬܐ ܕܡܟܢ ܕܗܐ. ܗܝܓܗ ܡܠܟܐ ܒܚܩܘܬܐ، ܡܘܟܠܐ ܒܟܡܝܠܘܬܐ، ܡܢܕܝ ܕܐܡܝܪܢ ܒܩܕܡܝܬܐ، ܒܚܬ ܫܒܠܝ ܘܬܘܪܬܐ. ܓܘܘܒ ܠܗ ܝܘܣܦ ܟܐܢܐ، ܐܡܝܪܗ ܠܡܠܟܐ ܕܝܢܐ، ܡܨܬ ܠܥܒܕܘܟ ܡܣܟܢܐ، ܠܚܠܡܘܟ ܒܕ ܗܘܝܢ ܦܫܩܢܐ. ܐܢܐ ܐܫܘܐ ܬܘܪܬܐ ܘܐܢܐ ܫܒܠܝ ܕܩܕܡܝܬܐ، ܐܫܘܐ ܫܢ̈ܐ ܒܚܩܘܬܐ، ܒܕ ܗܘܝ ܐܪܙܢܘܬܐ. ܒܬܪܝ ܒܕ ܐܬܐ ܟܦܢܐ، ܐܫܘܐ ܫܢ̈ܐ ܡܢܝܢܐ، ܒܕ ܡܣܟܪܝ ܠܗ ܬܚܪܘܢܐ، ܕܐܢܐ ܫܢ̈ܐ ܡܥܘܩܢܐ. ܡܨܬ ܠܥܒܕܘܟ ܡܣܟܢܐ، ܘܠܐ ܚܫܒܬ ܠܝ ܫܝܕܢܐ. ܚܙܐ ܠܘܟ ܓܒܪܐ ܡܪܐ ܗܘܢܐ، ܕܗܘܐ ܠܐܬܪܘܟ ܡܕܒܪܢܐ. ܦܪܥܘܢ ܐܡܝܪܗ ܟܐܡܪܢܘܟ، ܕܐܟܝ ܕܐܝܬ ܣܗܕ ܠܘܟ ܒܟܡܘܟ، ܠܝܬ ܚܘܬܘܟ ܟܐܡܪܢ ܛܠܘܟ، ܦܘܫܘܟܝ ܠܝ ܟܐܡܪܢܘܟ. ܗܝܓܗ ܫܡܛ ܠܗ ܥܣܩܬܗ، ܦܪܥܘܢ ܕܪܝܐ ܒܨܘܒܝܬܗ، ܟܡ ܘܟܠ ܠܗ ܪܫ ܒܝܬܗ، ܫܡܥ ܠܗ ܡܨܪܝܢ ܒܪܒܘܬܗ. ܦܘܛܝܦܪ ܣܬܕ ܫܡܥ ܠܗ، ܙܕܘܥܬܐ ܟܡ ܐܪܝܐ ܗܘܐ ܠܗ، ܗܡܬܐ ܒܟܬܗ ܡܘܝܕܐ ܠܗ، ܝܘܣܦ ܝܠܗ ܕܚܟܡ ܠܗ. ܒܟܬܗ ܠܕܘܟܢܐ ܥܪܩ ܠܗ، ܗܝܓܗ ܒܟܬܐ ܗܘܐ ܬܦܝܩ ܠܗ، ܡܫܦܠܘܦܐ ܡܢܗ ܦܝܫ ܠܗ، ܬܐ ܝܘܣܦ ܬܐ ܕܟܬܒ ܠܗ. ܟܡ ܐܡܪܐ ܝܐ ܒܟܬܐ، ܠܐ ܟܬܒܢ ܠܡܠܟܐ ܚܕܬܐ، ܡܠܝܐ ܝܠܗ ܟܠ ܚܟܡܬܐ، ܠܐ ܒܕ ܪܫܡܢ ܐܬܘܬܐ. ܟܡ ܓܘܒܐ ܠܗ ܒܢܝܚܘܬܐ، ܡܨܬ ܠܕܝܘܟ ܚܕܡܬܐ، ܡܟܡܝ ܟܬܒ ܠܗ ܡܚܟܝܬܐ، ܚܕܡܬܐ ܘܗܡܙܡܢܝܬܐ. ܠܡܠܟܐ ܡܠܝܐ ܢܛܦܘܬܐ، ܡܢܝ ܡܨܪܝܬܐ ܣܪܝܬܐ، ܛܘܡܝܬܐ ܒܟܦܠܘܬܐ، ܟܣܗܕܢ ܩܡܘܟ ܒܙܕܘܥܬܐ. ܟܡܡܝܢܘܟ ܒܐܢܝ ܡܘܡܬܐ، ܒܝ ܩܒܪܐ ܕܪܚܠ ܒܐܝܬܐ، ܠܐ ܬܚܪܬ ܕܝܝ ܚܛܝܬܐ، ܫܒܘܩ ܛܠܝ ܢܙܢܘܬܐ. ܝܘܣܦ ܚܙܝܐ ܠܚܓܠܬܐ، ܒܚܕܠܝܬܐ ܕܦܝܫܐ ܚܕܝܪܬܐ، ܩܪܝܐ ܠܗ ܕܝܗ ܟܬܘܒܬܐ، ܟܡ ܣܝܒ ܠܗ ܒܦܨܚܘܬܐ. ܦܘܛܝܦܪ ܓܘܠܡܘܬܗ، ܟܠܐ ܠܗ ܩܡ ܬܪܥܐ ܕܒܝܬܗ، ܟܘܬܦܬ ܗܘܐ ܠܗ ܡܪܟܒܬܗ، ܣܓܕ ܠܗ ܐܗܘ ܗܡ ܒܟܬܗ. ܐܝܓܗ ܟܡܝܠܗ ܢܒܝܘܬܐ ܕܐܡܝܪܗ ܝܘܣܦ ܚܛܘܬܐ، ܐܬܐ ܠܗ ܐܓܪܐ ܢܝܪܒܬܐ ܒܟܠ ܕܘܟܢ̈ܐ ܘܡܕܝܢܬ̈ܐ. ܝܘܣܦ ܩܠܘܠܐ ܩܝܡ ܠܗ، ܚܛ̈ܐ ܘܣܗܪ̈ܐ ܓܘܡܥ ܠܗ، ܥܡܒܪܐ ܚܕܬܐ ܒܢܐ ܠܗ، ܒܓܘ ܥܕܬܐ ܒܪܝܐ ܕܪܐ ܠܗ. ܐܝܓܗ ܡܨܪܝܐ ܟܦܢܝ، ܡܣܘܠܦ ܠܗܝ ܘܗܡ ܕܘܝܢܝ، ܬܕ ܥܒܕܝ ܟܪܐ ܠܟܦܢܝ، ܠܩܕܝ ܠܗ ܥܒܕ̈ܐ ܦܝܫܠܗܝ. ܝܘܣܦ ܦܬܚ ܠܗ ܥܡܒܪܐ، ܡܙܘܒܢ ܚܛ̈ܐ ܘܣܗܪ̈ܐ، ܓܘܡܥ ܠܗ ܡܢܕܝ ܘܦܪ̈ܐ، ܕܠܐ ܡܢܝܢܐ ܐܝܟ ܓܢܒܪ̈ܐ. ܦܪܣ ܠܗ ܚܒܪܐ ܒܕܘܟܢ̈ܐ، ܓܘ ܡܨܪܝܢ ܐܝܬ ܒܙܒܢܢ̈ܐ، ܩܝܡ ܠܗܝ ܘܐܬܐ ܠܗܝ ܟܪ̈ܘܢܐ، ܙܒܢܝܬܐ ܒܪܬܐ ܟܦܝܢܐ. ܐܝܓܗ ܫܡܥ ܠܗ ܗܘ ܟܐܢܐ، ܝܥܩܘܒ ܣܒܐ ܚܫܢܐ، ܠܝܠܐ ܦܝܫ ܠܗ ܡܒܫܪܢܐ، ܓܘ ܡܨܪܝܢ ܗܘܠ ܐܝܬ ܡܙܒܢܢܐ. ܐܡܝܪܗ ܩܘܡܘ ܒܙܒܢܐ، ܣܘ ܠܡܨܪܝܢ ܓܘ ܬܘܟܠܘܢܐ، ܕܐܠܗܘܟܘܢ ܡܪܚܡܢܐ، ܡܝܬܘܬܐ ܒܪܢ ܒܙܘܕܢܐ. ܩܘܡܘ ܝܢܝ ܟܠܘܟܘܢ، ܐܠܗܝ ܢܛܪܘܟܘܢ، ܘܩܡ ܡܠܟܐ ܡܫܦܪܘܟܘܢ، ܘܦܨܚܘܬܐ ܩܒܠ ܠܘܟܘܢ. ܗܡ ܫܡܥܢܝ ܕܐܢܬ ܡܙܒܢܢܐ، ܟܒܝܪܐ ܝܠܗ ܡܪܚܡܢܐ، ܠܢܘܟܪ̈ܝܐ ܡܦܨܚܢܐ، ܚܕܐ ܓܕ